ວັນນີ້ຈະມານຳສະເໜີເລື່ອງປະຕິກິລິຍາເຄມີ ກິລິຍາເຄມີ ການປ່ຽນແປງທາງເຄມີຂອງສານ ທຳໃຫ້ເກີດສານໃໝ່ທີ່ມີສົມບັດປ່ຽນໄປຈາກເດີມ. ສານຕັ້ງຕົ້ນ ຜະລິດຕະພັນ ນີ້ສານຕັ້ງຕົ້ນຢູ່ຊ້າຍ ສານຜະລິດຕະພັນຢູ່ຂວາ ຂັ້ນດ້ວຍລູກສອນ. ຂຽນສານຕັ້ງຕົ້ນ ແລະ ຜະລິດຕະພັນດ້ວຍສູດເຄມີ ແລະ ລະບຸສະຖານະ. ດຸນຈຳນວນອະຕອມຂອງທາດແຕ່ລະທາດຂອງສານຕັ້ງຕົ້ນ ແລະ ຜະລິດຕະພັນໃຫ້ເທົ່າກັນ. ກົດລົງມວນ ໃນປະຕິກິລິຍາເຄມີໃດໆຂອງສານ ກ່ອນເກີດປະຕິກິລິຍາຈະເທົ່າກັບມວນຂອງສານຫຼັງເກີດປະຕິກິລິຍາຂອງປະຕິກິລິຍາເຄມີ. ປະຕິກິລິຍາດູດຄວາມຮ້ອນ, ປະຕິກິລິຍາຄາຍຄວາມຮ້ອນ, ປະຕິກິລິຍາເຄມີໃນຊີວິດປະຈຳວັນ, ປະຕິກິລິຍາເຄມີ, ການເຜົາໄໝ້ແບບສົມບູນ, ສານຕັ້ງຕົ້ນ, ສານທີ່ມີ HSD ບວກແກັສອອກຊີເຈນພຽງພໍ, ຜະລິດຕະພັນ, ແກັສຄາບອນໄດອອກໄຊບວກນ້ຳບວກພະລັງງານ. ການເຜົາໄໝ້ແບບໄມ່ສົມບູນ, ສານປະກອບທີ່ມີ HSD ບວກແກັສອອກຊີເຈນໄມ່ພຽງພໍ, ແກັສຄາບອນໂມນອກໄຊບວກນ້ຳບວກພະລັງງານບວກຂະເໝົາຄວັນ. ການເກີດສະໜິມຂອງເຫຼັກ, ເຫຼັກບວກນ້ຳບວກແກັສອອກຊີເຈນ, ສະໜິມຂອງເຫຼັກ, ກົດກັບໂລຫະ, ກົດບວກໂລຫະ, ເກືອຂອງໂລຫະບວກແກັສໄຮໂດຣເຈນ, ກົດກັບເບສ, ກົດບວກເບສ, ເກືອຂອງໂລຫະບວກນ້ຳ, ເບສກັບໂລຫະບາງຊະນິດ, ເບສບວກໂລຫະບາງຊະນິດ ບວກແກັສໄຮໂດຣເຈນ, ກົດກັບສານປະກອບຄາບອເນດ, ກົດບວກສານປະກອບຄາບອເນດ, ເກືອຂອງໂລຫະບວກແກັສຄາບອນໄດອອກໄຊບວກນ້ຳ. ການເກີດຝົນກົດ, ນ້ຳຝົນບວກອອກໄຊຂອງໄນໂຕຣເຈນ ຫຼື ອອກໄຊຂອງຊັນເຟີ. ນ້ຳຝົນທີ່ມີສົມບັດເປັນກົດ. ການສັງເຄາະດ້ວຍແສງຂອງພືດ, ແກັສຄາບອນໄດອອກໄຊບວກນ້ຳ ມີຄລໍໂຣຟິລ ດູດກືນພະລັງງານແສງ, ນ້ຳຕານກລູໂຄສບວກແກັສອອກຊີເຈນ. ປະໂຫຍດ ແລະ ໂທດຂອງປະຕິກິລິຍາເຄມີ. ປະໂຫຍດຂອງປະຕິກິລິຍາເຄມີ. ປັບສະພາບນ້ຳຖິ້ມໂດຍປະຕິກິລິຍາຂອງກົດກັບເບສ. ສ້າງພະລັງງານຄວາມຮ້ອນໂດຍປະຕິກິລິຍາການເຜົາໄໝ້. ສ້າງແກັສອອກຊີເຈນ ແລະ ນ້ຳຕານກລູໂຄສ ໂດຍປະຕິກິລິຍາການສັງເຄາະດ້ວຍແສງ. ຕົວລະກອນໄອອອນຂອງໂລຫະໜັກບາງຊະນິດ. ໂທດຂອງປະຕິກິລິຍາເຄມີ. ເກີດແກັສທີ່ສົ່ງຜົນກະທົບຕໍ່ສິ່ງມີຊີວິດ ແລະ ສິ່ງແວດລ້ອມ ເຊັ່ນ ສົ່ງຜົນຕໍ່ການລຳລຽງອອກຊີເຈນຂອງເຊວເມັດເລືອດແດງ CO2 ກໍ່ໃຫ້ເກີດປາກົດການເຮືອນກະຈົກ SOx ແລະ NOx ກໍ່ໃຫ້ເກີດຝົນກົດ. ທຳລາຍວັດສະດຸທີ່ທຳຈາກໂລຫະ ແລະ ຫີນປູນ. ຈົບການນຳສະເໜີພຽງເທົ່ານີ້. ຂອບຄຸນ.